ଆଖି ବି ଆଖି। ମା ଝିଆର ଆଖି ନାଇଁ ଦେଖବାର୍। ନାଇଁ। ଆଜି ତ କାଁ ହେଲା ଯେ ମା ଏଡ଼େ ମୁହଁ କରିଛନ୍? ଜାନା ବୁଆ। ହେଁ? କେନ୍ତା? ବାବୁରେ, ମାକେ କେନ୍ତା କରି ଡାକଲେ ଆଜି ମା ଆମର ଡାକ ଶୁନବେ ରେ ବାବୁ? ମାକେ ଅର୍ଦଲି କରି କରି ଗୁହାରି କରିକି ଡାକଦେଲେ ଶୁନବେ। ତାହେଲେ ଆଜି ମାକେ ଟିକେ ମୁଡ଼ିଆ ମାରବାକେ ପଡ଼ବା। ଚାଲ। ମାକେ ଆଜି ଜୁହାର କରବାକେ ପଡ଼ବା। ସତ୍ କଥା। ମାକେ ଆଜି ଗୁଲଗୁଲା ହେଇକି ଡାକବାକେ ପଡ଼ବା ରେ ବାବୁ। ସତ୍ କଥା। ହେଁ? ଡାକ ଦେମା। ଡାକ ଦିଅ। କେନ୍ତା ବତରା? ବତରା, ବତରା। ଆରେ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ। ମୁଇଁ ଜୁହାର କରୁଛେଁ ମା ମାହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ତାପରେ ଶୁନବେ ତ? ବରାବର ଶୁନବେ? ଆରେ ମୁଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ମାହେଶ୍ୱରୀ ଗୋ। ମତେ ମା ତୋର କରୁଣା କରିଥା। ମୁଡ଼ିଆ ମାରୁଛେଁ ମା ସୁରେଶ୍ୱରୀ, ଜୁହାର କରୁଛେଁ ମା ମାହେଶ୍ୱରୀ ଗୋ। ମତେ ମା ତୋର କରୁଣା କରିଥା। ମା ଗୋ ମା ମାଳି, ମାଳିକା। ଆଦି ଶକ୍ତି ସ୍ୱରୂପୀ ଗୋ, ଆଦି ମାଳିକା। ମତେ ମା ତୋର କରୁଣା କରିଥା। ବାବୁରେ ତହସିଲ, ଆମର ସୁରେଶ୍ୱରୀ ଭକ୍ତ ହଉଛେ ଆମର ତାରାମଣି ବାବୁ। ସେ ସୁରେଶ୍ୱରୀ ସେବକ, ସେ ମା ସୁରେଶ୍ୱରୀ ଗୀତ ଗାଇଲାକେ ମା ମୁଡ଼ିଆ ମାରଲାକେ ସହି ନାଇଁ ପାରଲା। 50 ଟଙ୍କା ଆସିକରି ପୁରସ୍କୃତ କରିଛେ। ସେହି ମା ସୁରେଶ୍ୱରୀ, ସେ ମା ମାହେଶ୍ୱରୀ, ସେ ତାରାମଣିକେ ସବୁବେଲେ ଘଣ୍ଟ ଘୋଡ଼େଇ ରଖିଥାନ୍ତୁ। ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗରେ। ହରି ବୋଲ। ଜୟ ମା ସୁରେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗରେ। ହରି ହରି ବୋଲ। ଆମର ଆଉ ଜଣେ ବାପା ବି 50 ଟଙ୍କା ପୁରସ୍କୃତ କରିଛନ୍। ଏହି 50 ଟଙ୍କା ବଦଳରେ ସେ ବାପାଙ୍କୁ 50 କୋଟି ଟଙ୍କା ପ୍ରଦାନ କରନ୍ତୁ ଜୟ ମା ମାହେଶ୍ୱରୀଙ୍କ ନାମରେ ଆନନ୍ଦମୟ ସାଗରେ। ହରି ହରି ବୋଲ। ଆଉ ଥରେ। ହରି ବୋଲ। ବାବୁରେ, ହଁ। ମା ଶୁନଲେ ଭାଲ। ଶୁନବାକେ ଯାଉଛନ୍। ହେନ୍ତା କାଏଁ? ଆଗୋ ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦୁର୍ଯୋଧନିନୀ ମା। ଚାମୁଣ୍ଡା ଚଣ୍ଡିକା ଚାରୁହାସିନୀ ଗୋ, ରକ୍ଷଣୟିନୀ ଗୋ ମା। ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦୁର୍ଯୋଧନିନୀ ମା। ଚାମୁଣ୍ଡା ଚଣ୍ଡିକା ଚାରୁହାସିନୀ ଗୋ, ରକ୍ଷଣୟିନୀ ଗୋ ମା। ରକ୍ଷଣୟିନୀ ଗୋ, ରଣଚଣ୍ଡିକା। ଏନ୍ତା ବିପଦ ବେଲେ ମା, ହେ ମୋ ସଖା। ଜୁହାର କରୁଛେ ମା ମାହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ଜୁହାର ଶୁନଲା ଭଲିଆ ଲାଗୁଛେ। ଲାଗୁଛେ ଇହାଛିନି। ବାବୁରେ, ହଁ। ଆର୍ କେନ୍ତା ବତରା ଡାକଲେ ମା ଶୁନବେ ରେ ବାବୁ? ଆର୍ କେନ୍ତା ବତରା ଡାକ ଦେବ? ହଁ, ହଁ। ଟିକେ ଉମେନକେ ଡାକି ଦିଅ। ହେନ୍ତା କେଁ? ହଁ। ଡାକି ଦେମା? ଡାକି ଦିଅ। ଆଗୋ ଆଦି ଶକ୍ତି ମାହେଶ୍ୱରୀ, ଏ ନାଇଁ ଶୁନୁଛ ମୋର୍ ଗୁହାରି। ଏ ଡାକି ଡାକି ଥକି ଗଲି, ମୋର୍ ବେଲେ ହେଲୁ ବୈରୀ। ଏ ଡାକୁଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ। ଏ ଡାକୁଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ। ଆରେ ମା ମା ବୋଲି ଡାକ ଦେଉଛେଁ ଗୋ ଦେଲୁ ପାସିରି। ମୁଇଁ ତ ମା ମା ବୋଲି ଡାକ ଦେଉଛେଁ ହେଲୁ ଭଏରି। ବାବୁରେ, ଇହାଛିନ୍ ମା ଶୁନବେ ତ? ଗ୍ୟାରେଣ୍ଟି। ସିଓର ଶୁନବେ? ଆଗୋ ଆଦି ଶକ୍ତି ମାହେଶ୍ୱରୀ, ନାଇଁ ଶୁନୁଛୁ ମୋର୍ ଗୁହାରି। ଡାକି ଡାକି ଥକି ଗଲି, ମୋର୍ ବେଲେ ହେଲୁ ବୈରୀ। ଡାକୁଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ। ଡାକୁଛେଁ ମୁଇଁ କେତେ ଆଶା କରି ଗୋ ମୋର୍ ମାହେଶ୍ୱରୀ। ଆରେ ମା ମା ବୋଲି ଡାକ ଦେଉଛେଁ ଗୋ ଦେଲୁ ପାସିରି। ମୁଇଁ ତ ମା ମା ବୋଲି ଡାକ ଦେଉଛେଁ ଦେଲୁ ପାସିରି। ବାବୁରେ, ମା ପହଲା ତାକର ଗୁଡ଼ିରେ ଅଛନ୍ କି ନା ଯେତେ? ଅଛନ୍ ବୋ। ଅଛନ୍? ହେଁ? ଅଛନ୍ ବୋଇଲେ ତ ଶୁନବେ। ନାଇଁ ନା ବୋଇଲେ ଶୁନବେ ଭାଲ? ନାଇଁ, ଅଛନ୍। ଅଛନ୍ ତ? ଆଗୋ ଅଛୁ କି ନାଇଁ ତୋର ଗୁଡ଼ି ଠାନେ ମା? ଆରେ ନାଇଁ ନ କାଁ ତୋର ଗମ୍ଭୀରାନେ ଗୋ, ନାଇଁ ନ କାଁ ତୋର ଗମ୍ଭୀରାନେ। ବାବୁରେ, ମା ଅଛନ୍ ତ? ଆଗୋ ଅଛୁ କି ନାଇଁ ତୋର ଗୁଡ଼ି ଠାନେ, ନାଇଁ ନ କାଁ ତୋର ଗମ୍ଭୀରାନେ, ନାଇଁ ନ କାଁ ତୋର ଗମ୍ଭୀରାନେ। ଦିନ ରାତି ଦ୍ୱାପହରା ମା, ଦିନ ରାତି ଦ୍ୱାପହରା ଗୋ, ନାଇଁ ପାଉଛେ ଛାଛେରା, ନାଇଁ ପାଉଛେ ଛାଛେରା। ଏ ତୋର ଦୁଆରୁ ଯିମି କାଁ ମୁଇଁ ଫିରି, ଏ ମା ତୋର ଦୁଆରୁ ଯିମି କାଁ ମୁଇଁ ଫିରି ଗୋ ମୋର୍ ମାହେଶ୍ୱରୀ। ଆରେ ମା ମା ବୋଲି ଡାକ ଦେଉଛେଁ ଗୋ। ମୁଇଁ ତ ମା ମା ବୋଲି ଡାକ ଦେଉଛେଁ ଦେଲୁ ପାସିରି। ବାବୁରେ, ଶୁନଲେ ଭାଲ? ଶୁନଲା ବାଗି ତ ମା କାଣା ଭାବୁଛନ୍ ଜାନିଛୁ? କାଣା ଭାବୁଛନ୍? ଆଜି ମୋର୍ ମନ୍ଦିରକେ ଆସିଛେ, ଆର୍ ମତେ କିଛି ଧନ ସମ୍ପତ୍ତି ଟଙ୍କା ସୁନା ମାଗବା ବୋଲିକରି ଭାବୁଛନ୍ ମା। ନାଇଁ ବୋ। ବାବୁରେ, ହଁ। ମାକେ ଆଜି କିଛି ନାଇଁ ମାଗୁ। ମାର୍ କାଣା ଦରକାର? ଆମକୁ ତାକର ଚରଣ ପାଦ ଧୂଲି ଦରକାର। ମା କେବଳ ଆମକୁ ଆଶୀର୍ବାଦ ହିଁ ଦରକାର ରେ ବାବୁ। क्या बात! ହେଁ? ବାବୁରେ, ଆଗୋ ନାଇଁ ମାଗେ ମୁଇଁ ଧନ ସମ୍ପତ୍ତି ମା। ଏ ନାଇଁ ମାଗେ ମୁଇଁ ଧନ ସମ୍ପତ୍ତି ଗୋ, ତୋତେ ନାଇଁ ମାଗେ କିଛି ମା, ତୋତେ ନାଇଁ ମାଗେ କିଛି। ବାବୁରେ, ମାକେ ଆଜି କିଛି ନାଇଁ ମାଗୁ। ସତ୍ କଥା। କାଣା ମାଗମା? ଆଗୋ ନାଇଁ ମାଗେ ମୁଇଁ ଧନ ସମ୍ପତ୍ତି ମା। ଏ ତୋତେ ନାଇଁ ମାଗେ କିଛି ଗୋ, ତୋତେ ନାଇଁ ମାଗେ କିଛି। ବାବୁରେ, ମା ଶୁନଲେ ଭାଲ। ଶୁନବାର ତ କଥା ବୋ। ବାବୁରେ, ମାକେ ଡାକଲେ ବି ଶୁନସନ୍, ନାଇଁ ଡାକଲେ ବି ଶୁନସନ୍। କେନ୍ତା? କାଁ କରିବ ହେଲେ? ବାବୁରେ, ମାତା ସିନା ଜାଣେ ପୁତ୍ରର ବେଦନା ଗର୍ଭ ଯେନେ ପଡୁଥାଇ। ଆଚ୍ଛା। ମାତା ପୁତ୍ର ଭାବ କାହୁଁ ପାଇବ, ଏ କଥା କିଏ ଜାଣନ୍ତା? ବାବୁରେ, ତୋର ମନ ଜାନସି ବାପ ଆର୍ ମା ଜାନସି ବାପ। ତେଣୁକରି ମାକେ ଡାକଲେ ବି ଶୁନସନ୍ ଆର୍ ନାଇଁ ଡାକଲେ ବି ଶୁନସନ୍।